སོང་པ་སང་ཉེ་ཞ་ཀུན་ན་དད་མེད་པའི་སྤེ་ར་ད་འོ་ཚང་མ། སྔོན་མའི་དུས་ལ་ཀ་ཟུག་འདུག། ཨ་ཕི་ལེ་མེ་མེ་ཀུན་ནི་ང་བཤད་འདུག་པ་ལེ། མ་ན་བག་སོན་མ་ཅོ་ཚང་མ་ལ་དགོན་པ་སྨོན་ལམ་ཁོ་རང་དེ་ན་རྒྱབ་པ་ནོག་ལོ། ང་ཏང་བག་སོན་ཅོ་ཏེ་ཕྲུ་གུ་བུ་ཚ་100ལ་ཞིག་འབྱོར་ན་ཡི་བུ་ཚ་100ལ་དགོན་པ་ཕུད་ཙོག་པོ་ང་ཏི་དགོན་པ་ལ་ཕུལ་ལེ་ཟེར། ཕྲུ་གུ་ཚང་མའི་སང་ཅི་ཟེར་ན་དགོན་པ་ལ་དགོན་པ་སངས་རྒྱས་སི་བསྟན་པ་སྲུང་དགོས། དགོན་པ་སྲུང་དགོས། སེམས་ཅན་ནི་འགྲོ་དོན་མཛད་དགོས། མི་ཁ་ལ་ཁྱོད་ལས་ཞ་ར་ཞ་བོ་ཅིག་གི་ཀ་ཟུག་གི་བསྟན་པའི་འགྲོ་དོན་མཛད་དེ་སངས་རྒྱས་སི་བསྟན་པ་ཞབས་ཏོག་ཀ་ཟུག་ཞུ་ཡིན། སོང་པ་སང་དང་དེ་རིང་དགོན་པའི་གནས་སྟངས་གནས་ལུགས་དེ་ཟུག་ཞིག་ག་གྱུར་ར། ད་དགོན་པ་སྟོང་ཟེར་མེད་ཀྱག། དགོན་པ་མང་པོ། དགོན་པ་མང་པོ་ཁ་ལི་ཆ་ནི་སྐྱེ་ལ་ནོག། སོང་པ་སང་འདི་པོ་ཅི་སོང་ཟེར་ན་ང་ཏང་ནང་པའི་སྤྱི་ཚོགས་ཀ་ནང་ལ་དད་མེད་མཁན་ནི་བཞག་སོང་། དགོན་པ་མཇལ་ལ་ཆ་མེད་ནོག་ས་མཇལ་ལ་ད་ཆ་ནོག། ཐོ་རེ་ཚེས་པ་10 ཚེས་པ་15ལ་མ་མཆོད་མེ་ཕུལ་ཏེ་ཆ་ནོག། ཕུལ་དེ་ནི་ཆ་དེ་ནི་དེའང་དགོན་པ་ལ་མཇལ་ཆེས་སོང་ནམ་མཇལ་ལོ་རང་ལ་སྐྱིད་པོ་བྱུང་ན་ཅི་ལོ་དགོན་པ་མེད་ཀྱག། སྐྱིད་པོ་བྱུང་ན་དགོན་པ་དྲན་ན་མེད་ནོག། ང་པ་ད་སུའང་དགོན་པ་སླེབས་པ་མེད་ནོག། སྡུག་པོ་བྱུང་ན་དེ་ནི་དགོན་པ། མི་ཞིག་གྲོངས་ན་དེ་ནི་ཧུར་ག་རི་ཧྲུལ་ཏེ་དགོན་པ་ཆ་ནོག། ཨ་ལ། སྐྱིད་པོ་བྱུང་ན་དེ་ནི་དཀོན་མཆོག་གི་བཀའ་དྲིན་ཡིན། བླ་མའི་ཐུགས་རྗེ་བཀའ་དྲིན་ཡིན། དཀོན་མཆོག་གི་བཀའ་དྲིན་ཡིན་བསམ་མ་མེད་ནོག། དེ་ནི་ཡོག་ག་སོང་སེ་དེ་ནི་རེས་ཊོ་རན་ནང་ཟུག་སེ་དེ་ནི་མ་ན་པིག་ནིག་བཏང་སེ་འདུག་ག་ནོག། དེ་ཟ་ན་དགོན་པ་མེད་ཀྱག། གྲྭ་པ་མེད་ཀྱག། བླ་མ་མེད་ཀྱག། དཀོན་མཆོག་གསུམ་མེད་ཀྱག། ཅང་མེད་ཀྱག། ད་སྡུག་པོ་ཞིག་མཐོང་ན་ཁང་པ་ནང་སྤུར་ཞིག་སླེབས་ན་དེ་ནི་དགོན་པ་མཇལ་ལ་ནོག། དེ་ནི་ད་དགོན་པ་མཇལ་ལ་ཅིག་མཉམ་པོ་དེ་ནི་དགོན་པ་དགེ་འདུན་ས་ལ་ཞུ་ནོག། དེ་ནི་དགོན་པའི་ཟེར་ར་ནོག་པ། དགེ་འདུན་མང་པོ་མེད། ད་ད་ས་ཆུང་ཆུང་ཁ་ཤས་ཤིག་མ་ནི་མེད། འདི་བོ་ནམ་ཟེར་ཅིག་མཉམ་པོ་ཅི་ནོག། ཆུང་ཆུང་ཀྱང་བཏང་འདུག། གྲྭ་པ་ཆུང་ཀྱང་བཏང་འདུག། གྲྭ་པ་ཆེན་མོ་ས་ལ་ཟེར་ནོག། གྲྭ་པ་ཆེན་མོ་ཀ་ནི་ཁྱེད་ཅག་གྲྭ་པ་ཆེན་མོ་ཕུལ་མ་ཕུལ་ལ་གྲྭ་པ་ཆེན་མོ་ཀ་ནི་ཡོང་ཆེན། གྲྭ་པའི་ནང་ནས་གྲྭ་པ་ནི་བིང་ང་མེད་ནོག། གྲྭ་པ་བྲག་གི་ནང་ནས་བིང་ང་མི་འདུག། གྲྭ་པ་དགོན་པ་ནང་ནས་སྐྱེས་ནས་ཡོང་ང་མི་འདུག། ཁྱེད་ཅག་གྲྭ་པ་མ་ཕུལ་ན་ད་མཇུག་པའི་ཁ་ཡང་མི་གྲོངས་ཟ་ན་གྲྭ་པ་བདེ་མོ་བདེ་མོ་མགོ་ཚུགས་པ། ཁྱེད་ཅག་གྲྭ་པ་གང་མགྱོགས་ལག་མགྱོགས་ཅིག་བཏང་ན་འགྲིག་ག་མེད་འགྲོ་པ། ཁྱེད་རེ་ཨ་བ་པུར་ཁུར་ཟ་ན་ཨ་བའི་པུར་མེ་ཁོ་རང་ཟུག་ཞིག་ཡོང་ཡོང་འགྲིག་ཞིག་བོར་ར་འགྲོ། དེ་ནས་དྲང་པོ་ཡིན་ནི་སྤེ་ར་ས་ཡིན་སྤེ་ར་ཡིན་ནོ། སོང་པ་སང་ད་ཁྱེད་ཅག་ཀུན་ནི་ཅི་ཕུལ་མཁན་པོ་ཐོ་རེ་ཁྱེད་ཅག་ནང་ཐོབ་ཅེས་ཟེར་ནོ། ཁྱེད་ཅག་གྲྭ་པ་100ལ་ཕུལ་ན་དགོན་པ་ལ་ཞབས་ཏོག་100ལ་ཞུ་ན་དགོན་པ་མ་ན་ད་རུང་ཡིན་ནང་ལོ་བརྒྱ་ཕྲག་མང་པོ་བཞུགས་ཅེས་ཟེར་ནོ། གྲྭ་པ་ཚང་མས་ཡིན་ནང་བསྟན་པའི་གཟི་བརྗིད་དེ་ནོ། བསྟན་པ་ལ་ཞབས་ཏོག་མཛད་ཅེས་ཟེར་ནོ། ཉེ་ཞ་ཀུན་ལ་ཚང་མ་ལ་ཞབས་ཏོག་100ལ་ཡོང་ཅེས་ཟེར་ནོ། ད་ཁྱེད་ཅག་ཀུན་ནི་ཆ་ལ་ཆོ་ལེ་ཡ་ར་ཡོ་རེ་ཚང་མ་ཕུལ་ན་ནི་ཁྱེད་ཅག་ལའང་དེ་ན་ཞིག་མ་ནི་ཐོ་རེ་བག་སོན་བཅོས་ཟ་ན་གྲྭ་པ་ཞིག་ཞུ་ན་འོ་གྲྭ་པ་དེ་ནི་ཀུ་ལེ་ཀུ་ལེ་གྲྭ་པ་ཞ་ར་རེ་ཡོང་ན་ལ། དྲང་པོ་ཡིན། གྲྭ་པ་ཞ་ར་རེ་ཡོང་སོང་དེ་ནི་ཁྱེད་ཅག་ཀུན་ནི་གྲྭ་པ་བོ་ཁྲིད་དེ་ཆ་དགོས་ཟེར་ན་ངོ་ཡིན་འོ། ང་པ་ན། ཧ་ལ། ཐོ་རེ་པུར་མེ་ཧྲག་ཟ་ན་མེ་ཨི་ཀ་མ་བོར་མེ་ཨ་ཀ་པར། དྲང་པོ་ཡིན། སོང་པ་སང་འོ་ཡི་ཟུག་ཆ་ཅེས་སི་འཇིགས་རི་འདུག།